ສະບາຍດີທຸກຄົນ ວັນນີ້ມາເລາະສວນຢາງນຳກັນເນາະ ເວລາຕາເວັນ ຕາວັນໃກ້ຊິຕົກດິນ ເລາະສວນຢາງງາມໆ. ທາງນີ້ເຂົາຈະຕັດອ້ອຍເດີ ທາງນີ້ເດີ ຢືນໆ ທາງນີ້ເຂົາຊິຕັດອ້ອຍນີ້. ອັນນີ້ລະມີຄຳຖາມເນາະ ຖາມ FC ວ່າມັນເປັນຫຍັງແທ້ ອັນນີ້ຂີ້ຫຍັງກັນນີ້ FC ທຸກຄົນ ຮະ ຢາກຖາມວ່າ FC ທຸກຄົນຮູ້ຈັກບໍ່ ໃຜຮູ້ຈັກມິ້ນມາບອກແດ່ເດີ ມັນແມ່ນຂີ້ຫຍັງອັນນີ້ຮະ ຮະ FC ມັນໃຜຮູ້ຈັກມິ້ນມາບອກດູ ມັນແມ່ນຂີ້ແບ້ຫຼືຂີ້ຫຍັງອັນນີ້ ຫຼາຍເດ້ ໃນຕົ້ນຢາງພູຂ້ອຍນີ້ ຮະ ນີ້ຂີ້ອັນນີ້ ກະຈຸກກະດູຢູ່ນະນີ້ ຂີ້ຫຍັງອັນນີ້ ນີ້ ມັນແມ່ນຂີ້ຫຍັງເລີຍ ມັນໃຜຮູ້ບອກແດ່ FC ທຸກຄົນກໍໄດ້ ມັນໃຜຮູ້ຂີ້ນີ້ ວ່າແມ່ນຂີ້ຫຍັງບອກແດ່ເດີ ມັນຢູ່ໃນສວນຢາງຂ້ອຍເອງນີ້ ນີ້ ມັນຢູ່ສວນຢາງນ້ອງອ້ອງນີ້ ໃຜຮູ້ບອກແດ່ນີ້ ມື້ນີ້ກໍມາສີດຢາງນີ້ ນີ້ ສີດຢາງໃຫ້ນ້ອງອ້ອງ ມາສີດຢາງໃຫ້ນ້ອງອ້ອງວ່າ. ອາດຈະຫຼາຍຫູຫຼາຍຕາ ກໍອົດທົນເບິ່ງເນາະ ເພາະວ່າເຮົາເປັນຄົນຈົນເດ້ ບໍ່ແມ່ນຄົນລວຍ. ທາງນັ້ນເຂົາຈະຕັດອ້ອຍ ເລາະສວນຢາງ ສີດຢາງ. ດ້ານນັ້ນເຂົາຈະໄປຕັດອ້ອຍເດີ ລົດເພິ່ນ. ສີດຢາງນ້ອງອ້ອງ ທອງວິໄລ ເພິ່ນວ່າ. ກະຈຸຍຕົ້ນນີ້ ມັນໃຜຮູ້ຈັກວ່າຕົ້ນຢາງ ຮູ້ຈັກມັນໃຜວ່າຕົ້ນຢາງເຮັດແນວໃດຕົ້ນຢາງບໍ່ຕາຍ ເຮັດແນວໃດຕົ້ນຢາງບໍ່ສັດລະບອກແດ່ເດີ ໃຜຮູ້ວິທີເຮັດບອກແດ່. ຕົ້ນຢາງຂອງຜົມຕາຍດູ ຕາຍດັນກະເດາະ ຕາຍຄູ່ຕົ້ນເລີຍ. ບໍ່ຮູ້ວິທີຮັກສາຕົ້ນຢາງຜົມນະ ມັນຄືຕາຍດູແທ້ ກະຈຸຍດູແທ້. ທາງນີ້ກໍຊິເປັນໄຮ່ອ້ອຍງາມໆ. ທາງນີ້ຈະເປັນໄຮ່ອ້ອຍງາມໆ. ສຸດແສງຕາເລີຍເຈົ້າ ສວນນ້ອຍກໍໄດ້ ນີ້ຕັ້ງແຕ່ສວນນ້ອຍ. ຂໍນັ່ງຈັກຄາວ ຢ່າຟ້າວຫຼາຍອ້າຍເດີລະ ອ້າຍຍັງພາວະນາຈາກນາງ ມາດັບລົງແລ້ວ. ນີ້ສວນນ້ອຍເນາະ ເອີຍ ສວນນ້ອຍ ສວນຢາງ. ຕາຍອີກແລ້ວ ຕົ້ນນີ້ກໍໄດ້ ໃຜຮູ້ບອກແດ່.